တရားတော်နာကြွရောက်လာကြသောယောဂီသူတော်ရှင်များအားလုံးမိမိတို့ခန္ဓာကိုယ်အရိယာဘုံကလေးမြတ်စွာထိုင်ပြီးတော့အာယုန်တစ်ပါးစိတ်မသွာစေဘဲနဲ့တရားတော်ကိုနာယူနိုင်ကြပါပြီ။ယနေ့သာသနာတော်နှစ်2563ခုနှစ်မြန်မာဂောဇာသက်ကရ1380ခုတပူတွဲလာပြီကျော်3ရက်ခရစ်နှစ်2020ခုနှစ်2လပိုင်း17ရက်နေ့ညကျေးဇူးတော်ရှင်ဧကမဟာပန္ဒိတာမိုးကုတ်ဆရာတော်ဘုရားကြီးဤတရားဌာနဧရာဝတီတိုင်းမအူပင်ခရိုင်တနုဖြူမြို့နယ်ကျုံတနီးကြီးရွာအုပ်စုကျုံကစင်းကြီးရွာအသောကာရမအကြောင်းတိုက်တော်ကြီးဝင်းအတွင်းဓမ္မပူဇနီယနေရာဌာန၌ကပ္ပဗုဒ္ဓသာသနာပြုဆရာတော်ကြီးဗတ္တန္တအိန္ဒာသဗ္ဗအရှင်သူမြတ်မမတီလူရန်ပြုလုပ်အပ်သောဓမ္မပူဇနီယကာလအခါသမယ၌တရားတော်နာကြွရောက်တော်မူလာကြကုန်သောယောဂီသူတော်ရှင်များအားလုံးစိတ်ချမ်းသာခြင်းကိုယ်ချမ်းမာခြင်းပြည့်စုံစွာနှင့်ဥစဉ်တို့ဟောပြောပြသမဲ့သစ္စာတရားများကိုနားလဲနာနိုင်ကြပါစေနားတဲ့အတိုင်းလဲသိကြပါစေသိတဲ့အတိုင်းလဲဒီဘဝဒီခန္ဓာမစွန့်ကြခင်ကိုယ်ဒုက္ခကိုလက်စသိမ့်အောင်ကျင့်ကြံကြိုးကိုပွားများအားထုတ်နိုင်ကြပါစီလို့ရှင်းဥစွာမေတ္တာပို့သပေးလိုက်ပါတယ်နော်သစ္စာတရားတော်တို့ကိုဟောကြားရ၌သစ္စာ၄ပါးမြတ်တရားတော်တို့ကိုဆရာမကုတယံဘူးဉာဏ်တော်မြတ်ဖြင့်ကိုတော်တိုင်အကျဉ်းမဲ့ထိုးတွင်သိမြင်အောင်မြင်တော်မူပြီးတတ္တဝဝိနည်းယအပေါင်းတို့အားသစ္စာရည်ဤအမြိုက်စေတော်တို့ကိုတိုက်ကြွတော်မူပေးထသောမဟာကရုဏာတော်ရှင်ဗုဒ္ဓံမြတ်စွာဘုရားရှင်ကိုရောမြတ်ကြီးဤဂုံတော်ကျေးဇူးတော်မြတ်စွာဘုရားရှင်ကိုရောမြတ်ကြီးကောင်းစွာဟောကြားဆုံးမတော်မူခဲ့၍ဆုံးမတော်မူသည့်အတိုင်းလိုက်နာကျင့်ဆောင်သောပုဂ္ဂိုလ်အပေါင်းတို့အားဆရာသခင်ဖြစ်တော်မူသောကျေးဇူးတော်ရှင်ဧကမဟာပန္ဒိတာမိုးကုတ်ဆရာတော်ဘုရားကြီးဤသီလဂုဏ်တမာတိဂုဏ်ပညာဂုဏ်တို့အားပူဤဆွေတော်မျိုးနာကောင်းမှုနိဗ္ဗာန်စုနတ်လူသာဓုခေါ်စေတော်ကေဥစဉ်တို့တော်ကောင်းတို့တွင်တရားဟောတရားနာတရားအလူတော်မဆကြခင်တရားပိုင်ရှင်ဖြစ်တော်မူသောမြတ်စွာဘုရားရှင်ကိုရောမြတ်ကြီးအားရှိဥစွာပူဇော်ကြတော်သောအဖြစ်ဥစဉ်ကကင်္ဂါဝါလူသဲစုမကပွင့်တော်မူသွားခဲ့ကြပြီဖြစ်သောမြတ်စွာဘုရားရှင်တိုင်းဘုရားရှင်တိုင်းဆုံးမဟောကြားခဲ့တဲ့ဩဝါဒိဋ္ဌခာနိဗ္ဗာနံပရမံဝရန္တိဗုဒ္ဓံနဟိပပစီတောပရူပဂါတိနသမနောဟောတိဝိဟေထယံတောအနုပဝါတော်အနုပဂါတော်ပါတိမောက်ခေစသံဝရောမတ္တညုတာစဗတ္တသမိန်ဗန္တင်စသယနာတနံအဓိစိတ်တိစအာယောဂောဣတံဗုဒ္ဓနာသာသနံဩဝါဒပါတိမောက်ခေအခါတာရော
Yisa Buddha Adida Sa Yisa Buddha Anagada Peso Banda Sa Yi Buddha Tabi Wanda Mi Di Aham Tava Babada Alonso Do Agu Dogo Yam Akaranam Achim Mapu Chin Jin Di Lagao Kudalata Kaumu Kudo Go Ya Upa Dambara Achim Piso Se Jin Di Lagao Yam Ta Seita Pariyo Dabanam Achim Mimi Seiko Pshu Sin Se Jin Di Lagao Achi Shi Yi Itan I Aso Ma Baundo Di Bodha Nam Pwendo Mu Bija Gondo Shindo Bodha Myaswabhaya Shindo Yi Tadha Nam Chizwado Aso Amado Di Tidekha Tikhanjin Huso Ato Khanti Khanti Tikhanjin Khanti Di Paramam yato tapo achindi Nibbanam kileta ma nyi e jin nibbango Paramam yai huyi Bodham yaswabhaya shindo di Varandi horo muja gong i Parupa gadi Turaba atago tapsha le shido du di Papasi do Yaham yidi Vam yato achingo chinto unto dhuti Na hi ho ti Sinse mapshe Param turabhago Vihe thayanto Kosei pimban au Nyimban neisele shito dhuti Tamano Buddha i dhavita tavakam yidi Vā signalom yī chanda dhūdhi nā hō tī māpṣe Anūpā vādhā vāsā svē makeye jindhi lagāo Anūpā gādhā manyīnse manīse chindhi lagāo Pātī mākhe achīmu pṣetā kāyā vāzīmano Tōlīdā tīlādhu nāy tāvarāsā Kaungswa saungzi jindhi lagao Bada dhamme swambhozi i Mati nyuta sa Ataishi go didi i apshiddi lagao Pantin sa dayanatana Senyaya apshiddo niya chao nai ni jindhi lagao Adi saiti Saigo asu ya jindhi hudo Adi Saita Thikhabara Nai Ayoko Sa Launla Pyu Jindhi Lagao Adi Shi Yi Itan I Aso Ma Baundo Di Bodha Nam Pwendo Mu Bija Gondo Shindo Bodha Myaswabhaya Shindo Yi Tadha Nam Chizwado Aso Amado Di Ovadabadimauke Iyo Aungbweji dabwe Lupyoye Mamala No Ozinga Sotoga Chinya nire atangu Chapi chate nita Wamiyao nita Tarukho nita Siyadaka Deke Khimmi Asimmi Chongzong Tosangu Enji Chauce Jodha Shide Di Yuagaliga Aung Aung Mien Mien No? Chipshi Miao Miao Tung Tung Ga Ga Bain Bain Nain Nain Ji Do Chong Sao Biro Lu Nain Genja Bi Hogala Shiga Gao Sao Ne Chong Zin Siya Roji อุเซนว่าเราจงกุเซนเสียรอจีเวขอราบาเวตูบ่วยรอโหลีซาดออาเพียงเต็มขอบาวเออเสียรอเวนดาตะบะเนาะจงกุเซนเสียรอจีอุเซนก็ญัสวะเมียเยเดตนารอฤเนี่ยมั่นไปจี้เดอาซันนีโป
Okala. Take a young jan as an e, Jogosin Sierra of Piaji. Akadu di Yua Gonza ye, the Dabu Rebu need Adoka Sierra G. Okala. Children look with a new one, do GGB, oh, with a new letter, no, he's some margin, lay some margin, but he swan swan the man, the game of Kunai Mau. But also, was it? The Gushini, Marala. Get in Shini, Kerala. No, Huluji, Luji. ကောင်းဆုံးအဲ့ဒါလေးကိုဥစဉ်ကဒီနေ့ဂျေဇုဆက်တဲ့အနေနဲ့နော်ပိဋကတ်တော်မှာတော့ကျမ်းဂန်မှာဒါကလည်းဥစဉ်တို့တသက်တည်ပြု ໂຕລົງໂລສຍາລໍຍີໂອຸຊິນໂອອະຕຸເລດ້ວຍຈີປ້ອງຍາລະລໍຕາຕະນາປິບແຫນຍີໂກລີພິຍີໂກລໍວະ ซาเลตัดเนี่ยตะชู่อ่ะธรรมศรีอ่ะตัดနေတဲ့ပုံကိုယ်တွေတချို့อ่ะธรรมศรีอ่ะပြီးပြီးသားတွေယဟန်အဖြစ်နဲ့ဥစဉ်တဲ့ဝါကြီးတဲ့ပုံကိုယ်တွေဖြစ်နေတော့အရှင်ဖျားတို့တပည့်တော်ဝေယဝဆမပြုကြပါနဲ့မဟုတ်ဘူးသူတို့ဆရာမထားလို့เนาะအဲ့တော့တပည့်တော်တောင်းပန်တယ်ကဲထားလိုက်ပြောခြင်းနဲ့အကြောင်းကညနေလမ်းလျှောက်ထွက်မယ်ဆိုတော့အဲ့ဒီဥစဉ်လေးတွေကိုဥစဉ်လေးတို့တပည့်တော်ကိုလမ်းလျ
ตะบี้ดอตีเลยเมะเด้สรอกตะบี้ดอว่าโพธุตะยะอ๋องพะดีเดตะมาฮ้อหินดีเดตะยะอาจารย์โหตีมาตะบี้ดอเตย่าได้แท้พี่ฮ้อลุยะมาอะเต็นนี่บาดิตุ๊ลุยะเนาะเออหยัวไปชอกฉินเลยสุชาวฮ้อนี่มายัวลั่นตัวดีอันนี้ตัวดีตัวเปล่าไล่แกมาไล่ฉินเลยหนีจ้ากูอ่ะกูลั่นชอกตัวมาสุถั่ว ยัวบ่าวยောက်ดันเนี่ยဖြတ်สู่ตันกะอะยิยะหันอะยิเมียนไล่แต่หลูเมียนแต่หลูใดหลูใดก็ล้ํามาบ่มาชื่อแต่หลูใดอ่ะဖြတ်สู่อยู่จุบะเมียจี้บ่อยู่จุบะถ่ายชะเฉชิ้นตรีมะทามีเตบุโกน้าชื่อแต่ปกโกไปถ่ายกระโดดแต่ถึงสุริเปเสร็จตัวเนเนเลม้อจิไล่ยอล้ําเปไว้หยามาถ่ายเนเลหลูริอะยิเวไฮดีโลจิล่ะบ่ เอลั้นเสร็จหยอดตัวตั้วตุ้ยได้ญาติไทถ่ายกระโดดจ้ะยัวเด้อ๋อตบอบปอกตัวพี่โกรอนี่ด้านจ่องง้าน่องไม่ไล่ตาโหเนาะยัวเด้อญาติไปตางาดิไม่ถั่วพูเด้อถั่วยิงอายุตีไปจ้ะละอลีเมียปิ่จ้ะดันเนี่ยนอกตะนี้เหล่กวินแม่ช่องมาปัวซอช่อง เลยเกินไม่ชอบตัวတော့လဲလဲမောင်းလာတဲ့လူอ่ะဖြတ်ဆိုလဲဘွားခုံချပြီးတော့တခါတည်းအောက်မှာပြားနေအောင်ဝတ်ပြီးထိုင်ဟိုးအဝင်းကြီးอ่ะစမိန်စီလာတဲ့လူอ่ะလဲဘုန်းကြီးရိတ်မြင်တာနဲ့မြင်တဲ့နေရာရက်လိုက်တာတော့အခုဒီမှာဒုတိယအကြိမ်ဆိုကြပါစို့ဒီလိုပဲပြောရမှာထိုးတဲ့လူတယောက်မှမရှိဘူးရွာမှာဗီဒီယိုယုံမရှိဘူးဗီဒီယိုယုံထောင်တာနဲ့ခေါ်ရိုက်နောက်အရက်သမားနှစ်ယောက်ပဲရှိတယ်ပြောလ
咱搁咱有不嘛？咱小莫那样啦，嗯，
เมื่อสวาพยาดูกู้กวยได้เมื่อสวาพยากู้กู้กวยนี่ได้พยาเจ้ามากู้มาตีหูสวยนี่เราตามโมชิโอมุล่ะเอ้ยเมื่อสวาพยาอีสันนะอามันตูตีตุลุตีอามตูกู้ตุลุกู้นายอามดูล้มยาวตุลุเช็ดตรงเจตีตุลุตีอามกู้ตุลุกู้อามตูเล่ลุลุลุตอนนั้นล่ะกู้ลุลุนั่นล่ะไอ้กู้ล่ะลิเทียบอยู่ ใจน้อยใจเรียนตัวบ้านเนาะตัวตีตัวลูกตีอะไรตัวกู้ตัวลูกกู้ไหนอะไรกู้ไหนอะไรกู้ไหนส่วนสี่ส่วนสี่เด็กปกุลพี่ตัวล้มยาวตัวลูกมาถามมาถ้าเอาเนาะมาตีไม่ใช่มาตัวจ้ะมาลีสี่สี่เดือนลูกวันจงก็เส้นแต่สู้ตัวมันเนาะเอ๊ะแกรีดอ เนี่ยส่วนพิเศษของเราเนี่ยจี้อ่ะเอริยี่ยวเจ็ดด้วยฮอกเกอร์เดียร์ที่อันเดียวเนาะที่นี่อุจิงาจีซุสัมมาซาบิมาโรติกะนิปะเอ็งโอโต้ปาลีโต้ปัตมาปันนาตะการเองอ่ะราหกัตตาเวทเทมะโกกุมยาวเช็ดเดปาปันนิกาโต้เดซีเดบอบิเนาะ เสด็จอุปมาบียเตียปะเลยเอริโตเทมาเป็นนามกูกะปัทมาบาปนิกะนามัตเสกะจุดียาบาปนิกะสุวินนามโยชิจุดียาบาปนิกะตัวกูยังกูมาอุตันตะเจงฮอบุอะคูฮอมเอปัทมาบาปนิกะตัวกูรอแต่ลงจะข้ามมาฮอบุตัวกูมาฮอมฮอบินอ่ะเอรอมยังสวาพยากันเสด็จอุปมาบียเตีย ก้าวมียันสวาพยาชิงกุรอมยาจีปีเรอุบมาโกเชื่อว่าเอียมพิโอบามซีเดซียองยาเรสุระช่วงเย็นรู้แล้วมียาเชื่อรู้ปีที่กุรอมมาถ้าเนาะซียองเนสุระบาลุพุมียาพุเนาะเอ้อเอริซีเดฮัน มันเนี่ยไปมาเลยพิวเต็มพิวไทยพิวอันเนี่ยสิ่งเด็กกิสาบุยูยูตีดีสนิทจะสีมันบีโร่มาพิวเลยไปเลยไปเลยยูยูตีดีสนิทจะสีมันบีโร่มาพิว นี่เลยไปมาเลยโยโย่ตีตีสีมันบีโร่สนิทจะสีมันบีโร่มาพิวหลบผู้เนี่ยนี่ไปมาเลยโยโย่ตีตีสนิทจะสีมันบีโร่มาพิวบูเลยเก๋เอริซีได้จีว่ามั้งล่ะ ไม่ยาดีเลยสีสิงเลยไม่ยาไหนก็รู้ยาบิดาสีสิงเลยมาตัวบ้านไหนก็อะไรอะไรไปเลยไปเลยยาบิดาสีสิงเลยไอ้สีเลยใจมันพิมพ์เย่มาพิมพ์เอาได้เนาะเอริเทม่า เมื่อสวามีอาชีพกุรุมีอาชีพพิโรไลด์ตะเกียงสันตมาดียติสารเอมาโรมันเนี่ยไปนี่เลยไปยันนี่ไปไปตรงไปผู้อุ้งอันดีจ้องอัลลูยิเซชาจีเนี่ยเสียงวิโรตัววาซาวตันดียาซาวดีตรงเจนเนี่ยผมเข้าไปเนาะเอริเทม่าเนเน่สิทธัวอุเมกิสาชีเน มันเนี่ยไปมาเลยเด็กตุบยอดว่าเลยเทมาเนาะอยู่อยู่ตีตีสนิทจะสีมันขังไว้ปีดอกดูดาวดูดาวอยู่ตีเลยสีมันเนี่ยพิลลุกเด็กเช็ดตรงเจ็บไป
No? Yoyo de di thro. Mayo mati ne. No? Siman kwan kweje mashi bene. A logo te cham a logo. Mane lemalo hu? Nele lemalo hu? Nya lemalo hu? Nyani lemalo hu soye. Eri zide. Chibwazi a chow. May I did a season lay? May I nine dobu? Ya be that season lay? Matoba nine dobu. Ta Ubama Ubamea nine. Piashi at that or Yahamia nine. Nana point bugwe gaysa. Nile bugwe gaysa. Nya bugwe gaysa. Didi Missula. Manabai, Soto, are you Madekin Hammy, Yahan? Ayo madagin tabi in Chilemiana, Sejo Bidane, Piawo deme, Boda, we are what's up, you may. Diana lo Bwamiame, Midabwam, Midabwame, Bari, Batan, your Babuzo, and Buzome, Damoy, Tadipan, Dian, Liba Bwamiame, be in Songkan Twame, no, Dugisa do, Senedija, Bugo, Mishula. Elian and Nile Bangesa, Songkan Bialame, Sonsame, Sonsabi, and Nathan Seme. Nathan Seme is a singing Yama Chinka Bido Goma. Mapea mata di de kili dari pena in tana on chudame. Pevida tabida kili dari good. Don't that be the gala. Tamana duka chanari kanzame dan eleva. Nyanibai. Faya wodeme. Titana jame. You were gazari tunia and do two chain and do senator jam shula. Faya wodeme, titana jame, bawana bama, nyau yamazinya shout. No, Nya Leyama Kida Kanada Pyo Leong Nya Mudo Yan Yodan Ta Sinya Shao Deyama Yan Jin Wodi Mishula. And I will you didi Sanidja Do Chain do a Chingai Loa my Kisari, a Chingai Loa. Kiluma Lo Wu Nya Yan Yawi. Nyan is a sabido toy line. Dilula Mahobu Nyan is a le sabidoye, Kedatamia, a yombi, a yabi. That down that lali bali shout, lini bali ka. Can be doye. The knees are located as seeing the gocho, shongala, miadala. Eh? Where's the abashile, yonzi abashile, doyola. Zide no zide, Miaswabia, zide ne uba ma be like that, tamamahu. Uden lilin and a cesar, a dini ba home lay, the rojong is a cha. No, could not pick a door shard. Shine a dito door, whole room at Twitter and a jabby. Yango ma duty at the door, you hung a baby, don't ye? A good dito glitchy later, a pia, usually a son, a jowman. Balilus of Bodu, a jowman and a big one. No? And in the jungle, Palau Tambushi de Surali, the Zay Sins are like that. Allo Puraya Zagaroha, a name at Tambushi. A Kudra Hono Bawan and Shinji Kukumiaru are less, see there, eh? Lubuama, a young well, a lojara. Palaujara? Young well, a loja. Malochian logo, my yam. Kukumiaru. A yen needy. A yen needy. Shimishi. Barishi. Nizin, nizin.
ဘုန်းကြီးနိုင်ဖြုံသုံးနေနိုင်သုံးပြခဲ့ငါဘာအယုံကာမဂုဏ်တွေနဲ့မေ့မေ့ရော့ရော့ပြောနေပြီးတော့ကိုယ်ယင်းဒီကိုဘာမှမသိဟမ်အခုခင်ဗျားတို့ဒီဘဝဒီခန္ဓာဒီအဆင့်တန်းရအောင်လုပ်ခဲ့ရတာလွယ်သလားလွယ်ပါဘူးအဲ့လိုဖြေမယ်သိတယ်ဘယ်လောက်မလွယ်ဘူးတော့ဘယ်လောက်မလွယ်ဘူးတော့နော် ရန်စွာဘုရားရှင်ကိုတော်မြတ်ကြီးကမနုဿတ္တဘာဝဒုံလဘောလောကသမိန်လောကသမိန်လောကကြီးထဲမှာမနုဿတ္တဘာဝမင်းတို့ရထားတဲ့မနုဿလူသားဘဝသည်ဒုံလဘံဒုံလဘောအမတန်ခဲရင်းနေလို့မပြောဘူးလားပြောပါတယ်အေးပြောရရင်အကြောင်းရင်းကသူကသိနေတယ်ဗျခင်ဗျားတို့ကြုတ်တို့အခုလူဖြစ်လာတာအလိုလိုဖြစ်လာတာလားအကြောင်းရှိသလားအတိတ်အကြောင်းကဘာလဲပြောကြည့်သားအဝိဇ္ဇာပစ္စယ ညာပြောသိရပါဘူးအဝိဇ္ဇာဆိုတာဘာလဲမသိတာမသိတော့သူကမသိဘဲနဲ့ဒီကသင်္ခါရဆိုတာကပြုလုပ်တာမသိဘဲနဲ့အတိတ်ကပြုခဲ့တဲ့ကံနေမရှိဘူးလားရှိပါရဲ့ရမ်းလုပ်တာအရန်တဲ့လာလို့လူဖြစ်လာတာမျိုးဟွန်းတိတ်ကြီးကျယ်မှတ်မနေနဲ့ခင်ဗျားတို့တီလုံးလို့လူဖြစ်လာတာမဟုတ်ဘူး တတိထနော်လူဖြစ်ဖို့ဘလောက်ခဲရင်တယ်ဆိုတာမြတ်စွာဘုရားရဲ့သဗ္ဗညုတညံတော်ကြီးနဲ့ကြာသိနေတယ်ဗျာဟင်ခင်ဗျားတို့စနစ်တကျလူဖြစ်အောင်စီမံခန့်ခွဲခဲ့တယ်မထင်ပါနဲ့နော်ဘဝများစွာသံသယာမှာရမ်းလို့ရင်အရမ်းတဲ့လို့လူဖြစ်လာတာဟင်အဲ့ဒီထဲမှာကံကောင်းထောင်းမှစွာတိုက်တိုက်ဆိုင်ဆိုင်သာသနာတွင်ဟောတန်ဖိုးတစ်ခုတက်သွားပြန်မယ် အဲ့ဒါအရင်နီးနော်ဟမ်လူဖြစ်ခဲ့တဲ့လူဘဝတနေ့ကုန်တိုင်းကုန်တိုင်းကိုလူဘဝကိုဖြုံးတီးပြစ်နေတာနဲ့အတူတူပဲအရင်နီးလို့ပြောတာအဲ့ဒီတရက်စာတရက်စာကိုအတုံးချမှခင်ဗျားတို့အမျက်ထွက်မှာယိုယိုသေးသေးဆိုတာကိုဘဝကိုဘလောက်တန်ဖိုးထားသလဲဆိုတဲ့ဇကားယိုယိုသေးသေးစနစ်တကျစီမံ၍ပြုလုပ်ခြင်း ငါရထားတဲ့လူဘဝလေးကိုဘလို့တန်ဖိုးရှိရှိသုံးပါလေဘလို့အကျိုးရှိရှိအသုံးချပါလေဘာတွေရအောင်ယူပါလေစနစ်ရှင်းလားအတိတ်တုန်းကအဲ့ဒီလိုအစီအစဉ်ရှိဘူးရှိလည်းမရှိဘူးသိလည်းမသိဘူး အခုဗုဒ္ဓမြတ်စွာသာသနာနဲ့ကြုံတော့တို့မှာသိခွင့်ရလာပြီအတိတ်ကဒီရမ်းလုခဲ့တဲ့ကံကြီးနဲ့ငါတို့အခုလူဖြစ်နေတာပါလားလို့သိရင်ကိုဘုံကဘလောက်စိုးရိမ်စရာကောင်းတယ်ဆိုတော့ခင်ဗျားတို့သိလာလိမ့်မယ်အခုလူဘဝနဲ့စုတိမ်မနေဒီတိုင်းခင်ဗျားတို့ပေါ်ပေါ်ဆဆသေဘယ်ရောက်သွားမှထင်တော့ဟင်ရဲရဲဆက်ဆက်ကြီးတော့မပြောပါဘူးဒါပေမဲ့မှန်းချေပေါ့ရှိသလား မကြီးပါမရှိဘယ်ကဘာရောက်မယ်မန်းတောင်ခင်ဗျားတို့ညံနှုတ်နေသေးလို့လားမမြင်တာနော်ဟင်အခုဦးဇင်းတို့မြတ် ကြောက်เสียကောင်းလိုက်တာကြောက်เสียကောင်းလိုက်တာအနန္နာစัจ java လားအနန္နာသတ္တဝါအခုဖြတ်ခနဲ့စုတည်ရင်ဘယ်ကဘာရောက်မယ်မှန်းလဲမသိဘူးဘာကောင်ဖြစ်မယ်မှန်းလဲမသိပါဘူးဥပမာတွေမျိုးစုံမရှိဘူးလားရှိပါဘူးဗျာမပြာအတ္တဇင်းနဲ့များလူပြာအတ္တဇင်းအဖျားချင်းထိနိုင်ဖို့ဆိုတာမလွယ်ဘူးသူတို့ထိချင်းထိသွားမယ်တဲ့လူဖြစ်ဖို့ အဲ့ဒါလေးသုံးသပ်ကြည့်အခုဖြတ်ခနဲ့အခုခင်ဗျားတို့ကကိုပိသားစုနဲ့ဒီဂျုံကစင်းရွာလေးလောက်ဒီအင်ဂျီ60လောက်ပတ်ရန်ဖြစ်နေလို့ဟမ်အမှန်တမ်းအပြောမကျေဘူးလားကျေတယ်ဖြတ်စုစုတိဘယ်သွားမယ်မှန်းသိဘူးဒါဖြင့်အခုစနစ်တကျ
Pien sen mo lu am lu a. Yu yu ti ti sura. Ko po a ku tan wu tha bu lu ra. Nga pa lu. Lu phi ya re the ma ma. Jago, but do they look very well? Baba, that whims. Going to be home of Hama. Bawa, a poor damn bawa, a mule man bawa. Gina the la. See the giddy, a young way, lad, you. Need I attend a ye? Gane yin, nyane yin. The yak going in, gun the yesa going water. Nyan the yesa, mued water, bobo matine. Ugwago sent that jida. Nerungalu, nyanga. Tell me a chinny gong song no me. Ye yin chinny gong song no me. Ye need it. Any yin in a titan and half happy and you mala, weary you mala. Yadu temple or jamu, you mala. Where does it lemma de you mala? Come on, logi daddy, dana chinguna uya. So, Ella yin be you like dog. Shut out and weary. Go by the la. It dear, where is it? สนิทจ้ะอยู่รู้ไม่อยากล่ะอ๋อเอ๊ะๆเปล่าเห็นเนาะอยากล่ะพวกอยู่ปูล่ะจั่นปูล่ะอี้จริงเนาะงาบวชด้วยมันน่ะไปงาบ่าอยากอยู่มาเลยเนาะนี่แหละไปบ่าดิบ่าดิอยากลงมาเลยนี่ไรเย็นนี่อ่ะเย็นนี่ไม่เย็นรู้ว่าอยากล่ะอยากเอ๊ะ สีเตยามาตูวยจินวยมาวยจินวยกูเค้าไม่รู้อ่ะวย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 กงนี่ล่ะเปเปสีถั่วตัวเลยไก่ปี้ยอตบบ่ล่ะเออกูตัวอากูตัวสิงจินโลไม่อยากล่ะนั่งสิงจิกูตันบู You ตีลาเล่นลงจงไล่ตันเนี่ยบลาอสวนแท้นี่แหละบลากูตูริยะนี่ดูบัวเยตันบูชินเนาะขะเหมียวรู้ป่ายท่าได้งวยดุจี้อ่ะกูนอกบ่มล่ะบ่ครับยารู้ครับบัวตะเสยครับโอ้คุณตีลากုံนี่จ้ะတော့ตมาริกုံปัญญากုံเอ้อมาปาราริเนี่ยเฉิงกုံมล่ะปาราย่าอ๋อยู่มล่ะครับจ้ายูยูเตเตสนิทจ้ะ สนิทจักสีมันคันกวยอ่ะมันแม่ไหนเนี่ยกုံนี่สุดต้นลองทาอโจษีมล่ะใช่ครับเอ้ยจองย่อมแม่ฉิงหลองย่อมแม่ฉิงย่อมเวทเนี่ยฉิงเวยย่อมเนี่ยฉิงย่อมเวทเนี่ยซีเนี่ยเวยย่อมเนี่ยซีเนี่ยย่อมชินล่ะใช่ครับตะบ้อปอกตล่ะครับเอ้อครูตรอก้องนูลูกบัวย่าล่ะพี่แกอหลูจี้ไปพี่ เจ้าสอดไล่ไปสรแล้วเจ้าเนี่ยเชียงตั้วไล่เค้าไม่รู้อเมรันนานเนี่ยจะปุบบะมงสะปะระเสดนาไม่อยู่ล่ะเออจูเตนท้าอะเดเปลี่ยนเสมูเนาะปิ้วเสมมาท้าอะเดเปลี่ยนเสมูหึปิ้วปี้นอกสิงจินยามะเปลี่ยนเสมูมะเน่นี่แหละญะด่าเน่เป้อกုံเฉ่จิไล่อะลงสงลุบปี้ตั้วยินแลอนองพั่วมาปาซีเน่ ไอ้หลุช้างตาณช้างตาဆိုတော့ငါးပါးအယုံကာမဂုံမှာတတ်မှတ်တဲ့စိတ်တွေပါနေရင်မြတ်မလားရှုံးမလားရှုံးပါဘူးဟောဒါဖြင့်စလူတော့မယ်ဆိုကြရင်တစ္ဆာမသိတဲ့လူနဲ့တစ္ဆာသိတဲ့လူဘယ်ဟာတန်ဖို့ရှိ။ဩော်ဒါမှမြတ်စွာဘုရားရဲ့ဆန္ဒတော်ပါတယ်။သူသိသလို
กูไหนยะเมดูลุ่มยอกตะโลไม่ยอกเออตูตีตะโลไม่ตีเว้เนี่ยเค้าเรียกว่าดันมุษย์ไม่ล่ะใช่ครับเออเหมือนสว่าพะยาตีสิจินเนี่ยตีสิหลูได้ฐานะรอใต้นี้สินตีอ๋อโจษาเนี่ยตีปี้เห็นมาแล้วใช่ครับจี้อ่ะเมกูอ่ะดีตันตยาเวออกะก็ลွတ်อ๋อมาแล้วกูอ่ะเมถ้าจ้ะมันน่ะเค้นปิ้วเว้กฤษา นี่แหละปิ้วกวยกฤษญาปิ้วกวยกฤษดาเปล่าล่ะบ่มันน่ะเก้งย้องเสียวะเสียกงยีตั่วจี้ผิดตินาผิดชั่วตินาช่อสีตินาสีไม่ท้ายเนี่ยนี่แหละกองยองกองเวปี้ๆๆๆลุ่นไหนมามาล่ะกูบัวกูตะเกตันโบท้าเลยสู้กูๆๆดินี่งาเตียบะลောက်ตีตะเลอติบะลောက်โตตะเลดินี่บะลောက်ตันเตียล่มหยอกผู้กูหมี่ยวชินอลุกูบะลောက်ลุบผิดตะเลเข้าไปเนาะ บะลောက်ดีกิเลสอาตวะเนี่ยล่มหยอกเลย10นาทีเตียชุดูเนาะคุณน่ะตีละกุญเจซุပြောดุโลเว้เสร็จပြောป่ะมั้ยเนาะ ดูเดียววินิทั่วลิลิชูပြီးတော့ทุกข์ตัวโลภโทสะโมหะงิ้งออกหนีไล่တယ်5นาทีแล้วเอ้อน่ะตูกุตุบะลောက်ย่ะเหรอได้5นาทีกุตุบะลောက်ย่ะหึ มียีနိုင်ဘုံလေးနမူနာပြောပြတာစင်ကျင်တောင်းပြောတာเนาะပြောတော့လူတယောက်ကိုယ့်ကိုတရားထိုင်နေတာသူကသူတကူကောင်းဆန်တာလှုပ်လှုပ်နေတယ်လို့ထင်တာလောဘငြင်းအောင်ဒေါသငြင်းအောင်မောဟငြင်းအောင်ဘယ်နှစ်ဘယ်နှစ်မိနစ်အာမင် อนันตตัตตวะကိုလွတ်မြောက်ခွင့်ပေးလိုက်တဲ့နဲ့အောက်မှာအများကြီးတော့ပြောစရာတွေအတိတ်ပဲတွေအများကြီးသဘောပေါက်ရလားဗျာဘုရားပြောနေတာသဘောပေါက်ရလားသိတံဘိုးရှိတဲ့တရားခင်ဗျားတို့ပေးနေတာတော့เนาะအတိတ်တစ်ခုဖွင့်ပေးနေတာတရားအထုတ်နေတဲ့လူတယောက်အလကားလူတကူကောင်းဆန်တယ်ခင်ဗျားတို့လည်းလို့ထင်ဟင်ဒီတယောက် တရားနှလုံးသွင်းနေတာနဲ့တလောကလုံးရဲ့အကျိုးကိုပြုတ်နေတာဒီနေ့ญาติဥရုတွေဖောက်ပြန်လာခြင်းပြောတာပြောတာအားနာပါတယ်ဒီနေ့ကญาติဥရုမှန်တဲ့နေ့ဆောင်းတွင်းမို့လို့ဆောင်းလို့အေးတာခင်ဗျားတို့မအေးခဲ့တာကြာပြီနှစ်ပေါင်း20ကျော်ပြီခုမှအေးတာဒါဒီနေ့မှပြန်မှန်လာတာခင်ထားလိုက်တော့မမှန်ခဲ့တာကြာပြီเนาะญาติဥရုတွေဖောက်ပြန်ကောက်ပဲသိနံနေမှန်မှန်ဟင်ကောက်ပဲသိနံနေပိုးကြအာဟာရမဖြစ် เอ๊ะดิลูกระหม่อมกระหม่อมฤทธิ์ဖြစ်ရတာဘာကြောင့်လဲ။ဒါရင်လူတွေရဲ့လောဘဒေါသမောဟလောဘဒေါသမောဟအာကြီးလာလေးလေးလောကကြီးကပျက်စီးလာလေး။ရှင်းလား။ဒါဖြင့်ဒီတယောက်လောဘဒေါသမောဟငြင်းအောင်လုပ်နေတာနဲ့လောကကြီးရဲ့ပျက်စီးမှုကိုတဒေါင့်တနေရာကဖာလို့ထေးလို့ပြုပြင်လို့ဟင်ပြုပြင်ရမရောက်ဘူးလား။ ဖာထေးရမရောက်ဘူးလားအနိုင်မဲ့ကုသိုလ်ဗျပြောပြသန်းဆိုခုနကခင်ဗျားတို့မပြောတတ်ဘူးလောဘလေးတစ်ချက်ငြင်းအောင်တော်လိုက်တာနဲ့တလောကလုံးကောင်းကျိုးကိုဆောင်ရွက်နေတာပရဟိတလုပ်ငန်းဆိုတာနာရဲကူညီမှုအသိဉာဏ်ထောင်ထားပြီးဆိုင်းဘုတ်ကြီးရေးပြီးတော့သွားမှပရဟိတခေါ်တာမဟုတ်ဘူးခုခင်ဗျားတို့တရားရှုမှတ်နေတဲ့တစ်ချိန်လေးရတယ်တလောကလုံးကောင်းကျိုးဆောင်နေတဲ့ပရဟိတအနိုင်မဲ့ပရဟိတတပြားမှမ
တယ်ဗလားသဘောပေါက်ဗလား
ကိုလုံးနိုင်တဲ့အလုပ်ကလေးတွေကိုဘွားအရင်လေးတွေမနဲ့စနစ်တကျရင်းစားပါနေ့လေစနစ်တကျကိုဒီရရှိတာတဲ့အချိန်လေးမှာအနန္တတ္တဝါတို့ဘေးရန်ခတ်သိမ်းကင်းကျင်းကြပါစေခင်ဗျားတို့ဒီလိုလေးမေတ္တာစိတ်ကလေးပွားနေတာအနန္တစကြဝဠာပြီးရောက်ပါမလားလို့အာယုံမပြုတ်လိုက်နဲ့ခမည်းငြိမ်းငြိမ်းချမ်းချမ်းနေလိုက်တာနဲ့တတ္တဝါအလုံးငြိမ်းချမ်းမှုကိုခမည်းပေးထားပြီးသားတဲ့ဘုရားတရဏံကိသာမိဓမ္မံတရဏံကိသာမိသံဃံတရဏံကိသာမိတရဏဂုံစောက်တည်မှသတိပဋ္ဌာန်လေးနဲ့ထတန်ဖိုးရှိတဲ့ဘဝအမြတ်ဆုံးဘဝဟင်ငါယဉ်နီးရမယ်အချိန်တွေကိုဘယ်ချိန်နဲ့ဘယ်ချိန်ချမှဘယ်ကုသိုလ်ရအောင်ယူမယ်ဘယ်ချိန်နဲ့ဘယ်ချိန်ချမှဘယ်ကုသိုလ်ရအောင်လုပ်လိုက်မယ်ဘယ်ချိန်နဲ့ဘယ်ချိန်ချမှဘယ်အကုသိုလ်တွေဖြစ်တတ်တယ်မလားစီရဘူးရှင်းလားလူကများတို့စကားပြောသတိလက်လို့ပြောရင်ကုသိုလ်ဖြစ်မလားအကုသိုလ်ဖြစ်မလားအကုသိုလ်ဖြစ်ပါဘူးအေးလက်ကလို့သတိလက်လို့သာလို့ကုသိုလ်ဖြစ်မလားအကုသိုလ်ဖြစ်မလားအကုသိုလ်ဖြစ်ပါဘူးဖြစ်လားမဖြစ်ဘူးလားဖြစ်ပါဘူးဖြစ်နေတာအဲ့ဒါကိုအကုသိုလ်အဖြစ်မခံဘူးကွာဒီနေ့အကုသိုလ်နည်းနိုင်သမျှနည်းရမယ်အကုသိုလ်ကင်းနိုင်သမျှနည်းရမယ်စနစ်တကျစီမံပြီးတော့အာထုတ်ဖြစ်အောင်ကျင်နေပြီလားအဲ့တော့တို့တွေအတိတ်တသံတရားတို့အကြောင်းအားလျော်စွာရှုံးတာမြတ်တာခဏထခမားတို့လူဘဝကတော့အချိန်နဲ့အမျှကုံဆုံးနေတာဖြစ်တဲ့အတွက်သုံးဓမ္မမြတ်မယ်မသုံးဓမ္မရင်လူပြေရှုံးပြီဦးဇင်းပြောတဲ့စကားထဲမှာမကြမကြပါနဲ့သေခြင်းစိုးသေသွားမယ်လို့ပြောတာခင်ဗျားတို့ကြားဘူးလားကြားပါဘူးဟေးအဲ့ဒါဘာလို့ပြောတယ်ဆိုတော့ရလာတဲ့လူဘဝလေးကိုခုနကသိအောင်ကူးနိုင်အောင်လွတ်မြောက်အောင်မကြိုးစားပြည့်ရင်ခင်ဗျားတို့ဘာဖြစ်ပြီရှုံးပြီသေခြင်းစိုးသေရမယ်ဒီနဲ့သလားအဲ့တော့လောဘဒေါသမောဟတန်လန်းနဲ့သေရရင်သေခြင်းစိုးသေရမယ်သေးခြင်းသို့သေပြီဆိုမှတော့နောက်တစ်ခါဒီလိုသာသနာနဲ့တွေ့ဖို့မလွယ်တော့ဘူးဒီလိုလူဖြစ်ရဖို့ဒါဥစဉ်တော့ချင်းချောင်းနေတာလားဟမ်ကဲတော့ကြောက်ရွံ့အောင်လုပ်နေတာလားမဟုတ်ဘူးနော်မြင်းလေးလေးမြင်းလေးလေးစိုးရင်စရာကောင်းလေးလေးမြင်းလေးလေးခမည်းတော်ကျုပ်တို့ခမည်းတော်ကိုတနာလေးသောပါလားအနှစ်မရှိတဲ့အလုပ်တွေနဲ့အချိန်ကုန်ပြီးတော့တေလန်းကိုပျော်ပျော်ကြီးသွားနေကြတယ်။ညကျေးဇူးရှင်မိုးကိုဆရာတော်ဘုရားကြီးကဘာသွားပြီးတော့ဥပမာပေးလဲဆိုနသယုံဆွဲသွားတဲ့နွားလိုပဲ။ဟမ်တက္ခဏီများအစာကောင်းကောင်းလေးကြွားတော့ကြွေးတော့ပျော်တောင်နေသေးတယ်သူက။ဟမ်အစာကောင်းလေးစားပြီးတော့ပျော်နေတာအခုလည်းခင်ဗျားတို့တေကန်နီးပျော်နေကြတဲ့လူတွေမလေးမြေးသေးတယ်ကအကူရတယ်။သာသမီတွေကလည်းတီးတတ်တယ်။ဘူးဆိုင်ကြပါလေ။မဲဆိုပြုံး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 နဲ့စခွက်နားမှာနော်ဟိုကဓာတ်တင်တော့မှမကြခင်ဟင်တေကန်နီးကိုပျော်ကြီးပျော်နေတာ तू ကဘာပြောပြောနေလဲနသက်ယုံရောက်တဲ့နွားပျော်ပျော်နေတယ်ရှင်းလားတစ်ချိန်တလန်းဆွဲသွားတိုင်းဆွဲသွားတိုင်းနသက်ယုံကိုဆွဲသွားတာ तू တတ်တော့မှာဒါပေမဲ့ခမရတို့ကတလန်းလန်းတိုင်းပျော်နေတာသားနဲ့ပြောသမီးနဲ့ပြောဆွေနဲ့ပြောမြင်းနဲ့ပြောတနေ့ကုံပြန်ပြောပြန်ပြီးမနဲ့လင်းလာငါမြင်းလေးမြင်လိုက်ရမှာငါ့သေခြင်းသို့သေတော့မှာဦးသဘောပါလားမြင်းတန်ရောစင်နဲ့သေသေခြင်းကောင်းသေမလားသေခြင်းသို့သေမလားအဲ့အိမ်နာပိတ်တာဖြစ်မှာပဲအဖိုးသေသွားအဖွားသေသွားအိမ်နဲ့ကြောက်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 နဲ့ဆိုတော့အသေးကြပြီသဘောပါလားကြည်ရောကြည်နဲ့သလားအဲ့တော့ကိုယ့်အချိန်လေးကိုကိုဘဝကိုအလဟတ္တဖြုံးပြမလားအကျိုးရှိအောင်လုပ်မလားဈေးသေးကြီးဥပမာပြသွားတယ်နော်မနေ့နေ့လေညမ
มันแน่ใช่มาเลยโยโยตีตีสนิทจะสีมันขั้นกว่าพี่รอมาตอนนอโยโยตีตีสนิทจะสีมันขั้นกว่าพี่รอพิวเทนเนี่ยมู่กูพิวอ่ะเชื่อปัญญาเชื่อดูกงเจนี่เกี่ยมมาเลยโยโยตีตีกูด้วยยาสีอะไรเฉยแต่แกรู้เขมรุนนั่งลงตัวมามันนั่นเล่โนบิสอะไรอ๋องามตีตีจิตจะมันแน่งาสีนี่ตีเลยบรรลุตรงมาเลยที่มันแน่กู มันแน่กงตัวนี่เลยยาวิเฮอ๋อนี่เราโมเดลเราไปมาตีได้หัวมาตีได้หัวเอามามาไปรู้ตรงมาเลยอยู่ตีดีกูก็ไม่รู้ตอนนี้กูไม่รู้กูไม่รู้มันดีตอนนี้กูนั่นเลยมีอะไรจะงานไหนมาเยอะ ไอ้ยาเวนไอ้นี่ตรงเลยมาตีไหนกูล่ะ ไม่ได้กินเลยพาลูกมาเลยสนิทจะสีมันขังไว้บีรอตีเดน่ะตีเอากูเดน่ะไอ้จ้าไอ้เราดีนี้อาสาวิวิจารณ์เนี่ยเจ้าข้าชิเมตมุริยาตีเนี่ยดีขนาดยี่บาทเดซ่าเจ้าข้าเดซ่าลูกอแมนตีเนี่ยดีขนาดว่ามาตมุริยาด้วยเสียเจ้าล้นไหนมาล้นไหนไอ้เราไม่สอบพี่อาเยสันน่ารอได้ตูตีเดลู ตีเอาตูกู้ตัวลูกเอ้ตูล้มยอดตัวลูกเกิดอะไรตัดดีท้าวันยาสายปีนยาเนจิขานาบันนาบะเบเชนจิจิพิบีเกิดพิบีเบียดาบาเดซาตีเรียนยังอ่ะตีรากะเนาขานาบลารากะเดซาบันเชกัยเอ้เกิดเดซาลีเจอร์เป็นยังไงมาดานี่ ตอนที่ยาวดวงงานลูกเกินไหนมาพิเศษด้วยมันไม่มาเลี้ยงมาป้อนสาดอดดีมาเชื่อดอดสวยลูกหลานวันนี้ยาเล็กกันท้าบีดอดนี่สิไม่มีรูดด้วยยาสีนี่เด่นมันเน้นเนี่ยเชิงบังกะเลโกโยโย่ตีตีสนิทเดียสีมันขังกวยบีดอดโจโจ้ซาซาอัตองชาบีอเมียยาไหนจะว่าสิลูกสันนับอยู่ยี่ดีเนี่ยดีเนี่ยเนี่ยน่าจะรู้ โอเคเซมันนี่เราเลยจะอยู่ตีตรงไหนมาเก่งละเอ้เราดูดูดิเซมันนี่เนาะเราบ้าดูดามโมหะยิงอีเด็กกิริยามันล้มยาวเชียนสีกูตัวยาวอริยาบุปผีมาเต็มเลยคุยไทยไทยดูดูไทยไทยเน็ตเด็ดเดือดไทยตัวต่อข้ามมัมมัตหาเก่ามัมมัตหาเล็บหัวนั่นเป็นเชะเล็บมาที่เชียนที่ทำเอง อริยาวุสิได้ใจมีลวาลิชานาดีโจมาตริกาลีลิพีบีมัมมันชูเมพีบีมัมมันเปลี่ยนทุ่งเมวาวาชูเมวาวาทุ่งเมสิ่งเปลี่ยนเลยมาสิเนสิ่งเปลี่ยนเลยมาสิเนมาดูอยู่มาสิเนมัมมันชูมัมมันทุ่งวาวาชูวาวาทุ่ง ที่นี่ดูดูดูห้องเงินนางเงินเดียร์ยาวเพียงวิโดนนั่งลงตัวเองจี๋ยังสามีอาชิงกุรอมยาจีปีไล่เดือบบะมากะสีเดียจี
Papanikato. See the ye a manak paima, pure mekisam, yo yo te te. Siman kan kwe pido, ma pugu. Nele ma putine kisago le, yo yo te te, sanidaja, siman kan kwe pido, ma pugu. Nyani ma pure mekisago le, yo yo te te, sanidaja, siman kan kwe pido, ma pugu. Eri ze de ha. Yavida seizing them, Matu one nine the loo. Maya did it seizing them, Maya nine dog. Tony to Zabe Chedaro Chedaro ye Bawari. See them, Pama, Pew Pido. Nana came up, Pew them, Pew tight, Pew under Kesarigo. Yo, yo, they. Sanidja siman kan kwe pido ma piu. Negin ma piu nya ma piu jaye minu le. Yade bawa sonshong me. Maya dide kudore le maya nangdo the loop. Ya vida kudore le sonshong toyami. Titiago a lean nep yan senza. See the jauno kamaro tibida jemachero. Akudurogano Uzenu ye Bawago we Pianchiba. Yo yo de Sura Kubuaye Tambu Kubuaye Netarago a late tapido. Sanetija Uzenu dwe second dime minute daiha a ye chide. Dani abjim. Any minute dai second dai neighbor a tea young nine day. Dali mata. Senator Jasura, a jumia nine day, a loti go, yuiche, pido. Beha a yin putine a lone, beha no putine a lone. Was another wrong order, my mother Bogu, Miaga, Dani Dani. Daya the me, siwa ye, Dani. Nava, I young gamago, a loti never a chinko, what? I young Kansamu never, the boa. ชงที่ปลายเดปัญญาชีมะจ๋าတော့มะเนเล่นเอี้ยถ่าไปဆိုပြီးအရင်ဆုံးကုသိုလ်အမြတ်ဆုံးကုသိုလ်ပါလေအဲ့ဒီအရေးကြီးဆုံးကုသိုလ်ရာရေးအလုပ်ကိုအရင်လုပ်တယ်ဒါကြောင့်ရှေ့ရှေ့ကဘုရားဘာသာဝင်မိကောင်းဖခေါင်းတွေတို့ဘိုးဘွားဘီပင်လက်ထက်ကမနေ့အာယုံမတက်ခင်အေးရထားကြတယ် ดาเลอมันเตยาเวบาผิดโลเลลูรีเยขันนาโกหาณีเกอปูจิงเนี่ยต้วยลิแลปัดทาญาจ้ะတော့အေးဖွဲ့လာတော့ခန္ဓာကိုယ်သွေးလိလက်ပတ်မှုလေးလံထိုင်းမိုင်းလာအဲ့ဒီမနက်ခင်းအာယုံတက်ခံနီလေးဟာလောကကြီးရဲ့အပူချိန်လဲအနေဆုံးခန္ဓာကိုယ်ရဲ့အပူချိန်လဲအနေဆုံး အဲ့ဒီအချိန်ကလေးမှာယောဂရရစီရရှိရင်အဲ့ဒီအချိန်မှာစုဝေးတာလေဖြတ်စီရရှိအဲ့ဒီအချိန်ဖြတ်မယ်သွေးတိုးစီရရှိအဲ့ဒီအချိန်တိုးမယ်ယောဂါတွေစုဝေးဖြစ်တဲ့နေရာအချိန်ဒါကြောင့်စောစောထချင်းဖြင့်အဲ့ဒီသွေးအေးနေတဲ့အချိန်မှာသွေးပူအောင်လှုပ်ရှားပေးလိုက်တဲ့အတွက်ယောဂါတွေမဆုနိုင်တော့ဘူးယောဂါတွေ ကိုယ်တန်တမ်းမှာမမွေးမြူနိုင်တော့ဘူးဒါလေးမှတ်ထားအပြည့်အစင်စင်လေးပဲအေးအဲ့ဒါအဲ့ဒီမှာတော့အကောင်းဆုံးအကျိုးရှိတဲ့အလုပ်တွေ တော်တော်ရေချမ်းလေးတယ်ပန်းလေးတယ်ချက်ပြုတ်ပြီးတော့တခါတဲ့ဆုံးကတ်တယ်ဆုံးကတ်ပြီးဖရာဝတ်တက်တယ်မေတ္တာပို့တယ်အိုးအကောင်းဆုံးအလုပ်တွေနဲ့စတယ်သိမ့်လိမ်မှာပတ်တတ်တဲ့ပန်းတတ်တဲ့ဖို့ဖို့ဖွားဖွားတို့ကြတော့ဝိပဿနာကမ္မထန်းတွေနဲ့မနက်ခင်းကိုစတင်လိုက်တယ်အဲ့ဒီဝိပဿနာအလုပ်ခန္ဓာကိုယ်ကိုရှုမှတ်ရတူကိုယူရင်
นักเรียนยันนาเตยันดาบุมีอาวุธบีดานเนี่ยตะขาเนี่ยพยาบาลต้องเรียนจำบันเลยพยากรมยันดาบุเดียดปีโดมาตันนี่ดันลงงานอุตสาห์อันนี้เบลล์ไอเดียเชิงอ่ะมันเนี่ยเป็นเราอยู่เลยนายเป็นเราอยู่เลยแต่กันตัดท่าติดกองหน้าบ่นี่กินที่ได้ไหมตันนี่กองที่เลิกที่เนี่ยเชิงกองขนาดนี้ตันนี่กองเลยประตูมาไม่ลงไหนมาบ่ นี่ก็เดี๋ยวจะทราบไปเรื่อยๆนายว่าดันดีตนายดันดีเอ็นดีทำไมทราบไปเรื่อยๆทำไมเราสิบเขาโอ้โหเป็นอะไรเอ็นดีไหมซะเส้นยันลิชาวยิบเชื่อสิเดมลิงคุยยิบเชื่อสิอาณาบานาลิชูนี่ไหมมิตรารีปูนี่ไหมภาวนารีปวานี่ไหมนี่เกี่ยมยาตลาอยู่ไรไหมสนิทจะจับนี่ นี่เลยเงี้ยสาวกูเลยก้องสูงกูดูดีเนี่ยสาวยากเงี้ยทุนนี้ดูสาวไปแต่นี่ก็เอาเลวเต็งปีสาวไปเต็งเสียปีวิสุรานเนี่ยยาตัญญาตายเสียงชกตรงนี้กูดูดีฮารีเนี่ยแต่ยาทั้งหมดจะงูเมื่อสามพี่เอ๋สมมาได้แต่ยาตีเอาจูซามีแต่ยากุยลินนามาละแต่ยาสาวกุลิพับมาละ นาวิ่งอัตโนมัติเราบ้านยิงเจ้าโดดานยิงเจ้าโมหันยิงเจ้าที่อัตโนมัติสุดาเวกูขานาชีลีเนี่ยกูจีบีจีดิสันที่เอาลบปุ๊ดอมบอดียันเตโนดารียันมุดอมโมเซียนตุดีตะลุดียามะตุกุตะลุกุนัยยามะตุลุมยาวตะลุลุมยาวยามะ ทุกพุทธายะตารอตมิโดรีดีพุทธะสันดาโดอันใดติเอากูในเอาลมยาวเอาจูซานนิมะดาลีเพราะว่าอเมียกูยาอยู่ในเดตุเดพิเดเจ้าในสาวพยาดีเดพบบะมงสะปะระอจิงกาละต้องจิงมาเลยอลูลบารีเกเอา อารมณ์จะมุ่งเรื่องเกี่ยวดาวดามุ่งเจ้าจะมุ่งเก่งเก่งกันเลยเนี่ยก้าวสู่อเมียสงกุตุรีอยู่ไหมวุจุดเดอารมณ์ก็ลมเองที่เราเลี้ยงตัวเราเข้าโน้ตุรีสนิทจะเลี้ยงซาซาคุตรเราเข้าโน้ยาท่าเดบวาดีในบ้านไม่พออยู่ในเด็ก ในบางเว้นสันในเนี่ยเพราะว่าดูเพราะว่าเมียจีโกโกโกปิสิมาบวิกาดาลูกขันอยู่บิดอกโกเย็นเนี่ยมาไปไปในเนี่ย ด้วยล่ะสูบุล่ะสูบุจ้าล่ะแกสูบุเรื่อยๆแกอ้าวเนาะทีนี้อายุพี่ไรจ้าเนาะตัวเราเข้าโน้ตเลยคุกเข็มมาแล้วตีบีดอกเราจะไม่เทมาบูทีนี้เดี๋ยวไหนงานมาก็โยกับไปจ้าอย่างนี้ละที่จ้าล่ะเห็นที่เล่นไม่เทมาเลยเจสุเทมาเลย เออดูว่าดูตีจริงตีไปสิพี่ทำอะไรบอกว่าที่รู้ล่ะตีจริงนั่นล่ะอีเออเอาลงตอนตัดดวงดีกูเอริกกับพี่ก็ล้มยาวปาซีลุดูอ่ะคุกที่ติดสารเนี่ยเกมเองเข้าไปละติดสารส่วนกูยงละแต่โลกาลงกูอายุพี่ไรทีนี้อธิการจะยาวนี่เดี๋ยวไหนไง ก็เอารอดดมยามานี่ก็มาไอ้ก็ต้องมาลงชีนีไปเลยเนาะแต่ตอนแรกก็เลยได้เนี่ย
Nah, terus aduh, bajau pun ni mami tu uti ni ada amma mai. Ero, nampak ha? Cobi kandra kala, ngamu khawman ni dah luli le, debuji be, nizi amshi, sazi amshi, piluan ni ada, bokuri le, cidlu. Raw kandra kala melupau. Ero, erika domba, yandumyo, ngaba bega ni, loka dari, lumyau pasi caw. Pada zaman tangga ye, kongji zune, no, desa piujami, hobla. Alam karuna sesu yu teloka lo nyi izi jau tisa piuja bazu bawa todang ya lah maya yang uzia bali lo cabi me ya malu jaya sabiaji bidai nesu me ya mana ke alam laisu bawa todang tasi bodo Dino lokan dagu widu Idina desa wazina Doka mosan dubanino Miaswa payadi bawa ye yingo Kumyao bhipshi yue Loka I asong do yao laye Loka go tida pogo di Ake yue pshi an Ike do pshiti shida Ika go so jen jao Tadwa along do di Siye do ka abao ma Kimwe lumyao nainja bazi gondari Tango si teina kandaro Bonya kedo anodaro Idina desa wazina Dokha mosandu banino Tangaro di tandara khayige go Kumyao bhipshi yue Attu mashida kudho myose go Saibyo ya leyam ye gauntapwe Ege yue pshi an Ike do pshiti shida Iman do tisadaka go so jen jau Tadwa along do di Siye do ka abau ma Kiwi lum yau nain ya bazi gong tadi Kebidwanya samya na dhoma, dhoza dhapong mitha bhosura shire, nyamasa kabji tata phemulu, tadawari bheruka lumyao siluraga karuna khore, chanda tukha ne bhisung silura mitha khovare, ero senyaka kete bhiyin chanda bhisung yitwe mitha bhavana, vamya java onzo, longzo miyazwa tadawa, Chanda ko se mye vazi Ubayambe kinsen we nye e javazi Longzong miyazwa tatawa Chanda ko se mye vazi Ubayambe kinsin we nye e javazi Lepa lo jin achin jin kinsin javazi Achin de jin achin jin kinsin javazi Siye lo jin achin jin kinsin javazi Lepa
jin a chin jin kin shin ya ba zi a chin de jin a chin jin kin shin ya ba zi sin ye lu jin a chin jin kin shin ya ba zi le ka de tya ke in yin ya ba zi Daya ke inyin jabazi Tadwa kathing daya ke inyin jabazi Okay, along with the notary, the nephew get it, the madana kudo go, yizet don cha amya dampe wajaya out. Ini luaran ada, dama puja alungguimya alungu. Jitu sih, tadana azani semya jipse de. Jongkazen siaroji uenda tabau, acuem si alungzo pian lebido. Luaran puja barbya, no? Keng kami. Keng, yaitu caya. Asyampaya Ravido Viro Marudhi Yane Yaku Teya Alu Vajidwe Tadhanaro A Tatsvandamya Thaupa Luranjayado Yaman Yane Vango Ya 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 jau Menyam punyam Bodhi nyai Atau apa Shibhazita Shimya bhaya Ikaumu Pasuzuru i Apobhaga go